ሃይማኖተ አበው ዘመጠሊጎን ምዕራፍ 1 ክፍል 1 ምስጢረ ተዋሕዶ። ይቤ መጠሊጎን ኮኑ ህጉላነ ኢማእምራነ ርትዕት ሃይማኖት ከመ አሐዱ ህላዌሁ ለወልድ ምስለ ሥጋሁ። ወለእመ ኮነ አሐደ ህላዌ ዘበአማን ውእቱ ቃለ እግዚአብሔር ዘተወልደ በዘኢይትረከብ አምሳል። ወሶበሂ ነሥአ ሥጋነ ኢነሥአ ሥጋ ዘእንበለ ነፍስ አላ ዘቦቱ ነፍስ ለባዊት ወነባቢት ወአስተርአየ ብእሴ ወፂኦ እምብእሲት። ወበዝሂ ግብር ኢይትከፈል ኀበ ክልኤ አካል ወኢይትበሀል ክልኤተ አላ አሐዱ ግብሩ ዘከመ ትካት እንበለ ፍልጠት። ወአኮ ውእቱ እንበለ ሥጋ ወኢሂ ሥጋሁ በምትሐት አላ ውእቱ ሥጋሁ እሙነ በተዋሕዶ ዘእንበለ ፍልጠት ወዘእንበለ ውላጤ ወኢክፍለት። ወዘኢየአምን ዘንተ ያጤይቀነ ከመ ውእቱ ንፉቅ። ወዓዲ ንብል አልቦቱ ቱሳሔ ወኢካልእ ነገር ዘከመዝ ወኢይተልዎ ንባበ ቱሳሔ በእንተ ነገረ ተዋሕዶቱ ዘበአማን። ወሶበ ንቤ ዋሕድ ወልድ ወልደ እግዚአብሔር ተሠገወ ወኮነ ሰብአ ወበእንተ ዝንቱሂ ነገር ኢይበውእ ቱሳሔ ውስቴቱ ዘከመ የአምኑ እልክቱ ወኢተወለጠ ህላዌ ቃል ኀበ ህላዌ ትስብእት ወህላዌ ትስብእት ኀበ ህላዌ ቃል። ዳእሙ ይሄልዉ ክልኤቱ ህላዌያት በበህላዌሆሙ እንበለ ውላጤ። ወንጤይቅ እንከ ዘነበብናሁ ቅድመ ወአእመርነ ተዋሕዶተ ዘኢይትረከብ ወዘኢይትነገር አሐዱ ህላዌሁ ለወልድ ዘተሠገወ በከመ ንቤ። ሃይማኖተ አበው ዘአዮክንድዮስ ምዕራፍ 1 ክፍል 1 ምስጢረ ሥጋዌ። ይቤ አዮክንድዮስ ሊቀ ጳጳሳት ዘሮሜ ውስተ ዐቢይ መልእክቱ ኀበ ቅዱስ ሳዊርያኖስ ኤጲስቆጶስ ዘኤላ አመ ጊዜ ወረደ እግዚአብሔር ቃል እምሰማያት ወኀደረ ውስተ ከርሣ ለእግዝእትነ ማርያም ቅድስት ድንግል ወተሰብአ እምኔሃ ኢያምጽአ ሥጋ ምስሌሁ እምሰማያት ወመለኮቱሂ ኢኮነ እምድር አላ አምላክ ውእቱ። ወለሊሁ ሐነጸ ሥጋሁ ውስተ ከርሠ ድንግል ወኢተሳተፎ መኑሂ በፈጢረ ሥጋሁ አላ ለሊሁ ባሕቲቱ ፈጠሮ። ወንትአመን እስመ በኵሉ ዘገብሮ ትስብእት ኢተፈልጠ እምኔሁ መለኮት ኢአሐተ። ወንትአመን እስመ አመ መጽአ እግዚእነ አኅበረ መለኮቶ ምስለ ትስብእቱ በተዋሕዶ ወእምድኅረ ተዋሐደ መለኮት ምስለ ትስብእት ኢተፈልጠ እንከ ተዋሕዶቶሙ በምንትኒ እምነ ምግባራት እስመ ኢይትፈለጡ። ወበከመ ለመለኮት አልቦቱ ጥንት ከማሁ እምድኅረ ትንሣኤሁ እሙታን አልቦቱ ለትስብእት ተፍጻሜት። ወጠበወ ሐሊበ እምትስብእት እንዘ ይትወሐድ መለኮት ምስለ ትስብእት በተዋሕዶ ዘኢይትረከብ ኢተሐሊ ጥንተ ለመለኮት እምአመ ሖረ እግዚአብሔር ቃል ውስተ ዮርዳኖስ ከመ ይጠመቅ እምዮሐንስ ወመጽአ ሎቱ ቃለ አብ እምሰማይ። ወሶበ ሰምዐ ዮሐንስ አኮ ከመዝ አላ እንዘ አልቦቱ ጥንት አመ ጊዜ ኀደረ ውስተ ከርሣ ለእግዝእትነ ማርያም ድንግል ኮነ ሥጋ አሐደ ምስለ መለኮት ወተሳተፎ መለኮት ለትስብእት በአሐዱ ተዋሕዶ ዘእንበለ ውላጤ ወዘእንበለ ፍልጠት። አልቦቱ ለመለኮት ፍልጠት እምትስብእት እንዘ ስቁል ዲበ ዕፀ መስቀል ኢተፈልጠ መለኮቱ እምትስብእቱ ኢአሐተ ሰዓተ ወኢከመ ቅጽበተ ዓይን። ወእንዘሂ ውስተ መቃብር ኢተፈልጠ መለኮት እምትስብእት ወዐርገ ውስተ ሰማያት በሥጋ ዘነሥአ እምእግዝእትነ ማርያም ድንግል ወነበረ በየማነ አቡሁ ኄር። ዝንቱ ውእቱ አርትዖ ሃይማኖት። እመቦ ዘኢየአምን ከመዝ እስመ ቅድስት ቤተ ክርስቲያን ጉባኤ እንተ ሐዋርያት ታወፅኦ ወእግዚአብሔርሂ ፈጣሪሃ ያወግዞ። ሃይማኖተ አበው ዘሰለባስትርዮስ ምዕራፍ 1 ክፍል 1 ምስጢረ ሕማሙ። እምነ ተዋስኦተ ሰለባስትርዮስ ሊቀ ጳጳሳት ዘሮሜ ምስለ አይሁድ በእንተ ሕማማቲሁ ለመድኅን እግዚእነ ኢየሱስ ክርስቶስ ይቤ ሰለባስትርዮስ ለእመቦ ኦም ወይፈቅዱ መቲሮቶ በማሕፄ በመንፈቀ መዓልት እንዘ ይከድኖ ፀሐይ ወሶበ ይዘብጥዎ በማሕፄ ለኦም አኮኑ ዝብጠተ ማሕፄ ይወድቅ ዲበ ጕንደ ኦም እንዘ ላዕሌሁ ፀሐይ? ይቤሎ ኖኅ አይሁዳዊ እወ። ይቤ ሰለባስትርዮስ ይደሉኑ ይምትሮ ማሕፄ ለፀሐይ አው ይግበር ቦቱ ትእምርተ እንዘ ውእቱ ይከድኖሙ ለማሕፄ ወለኦም? ይቤ ኖኅ አልቦ። ይቤሎ ሰለባስትርዮስ ከመዝ ውእቱ ባህልነ በእንተ ሕማማቲሁ ለክርስቶስ እስመ ሥጋ ይትሜሰል ከመ ኦም ወሕማማቲሁ ከመ ማሕፄ ወፀሐይኒ ከመ መለኮት። ወከመዝ ሐመ እግዚእነ ኢየሱስ ክርስቶስ በሥጋ እንዘ ኢይረክቦ ለመለኮት ምንትኒ እምሕማማት። ሃይማኖተ አበው ዘናጣሊስ ምዕራፍ 1 ክፍል 1 ምስጢረ ተዋሕዶ። ይቤ ናጣሊስ ማኅቶት ብሩህ ሊቀ ጳጳሳት ዘሀገር ዐባይ ሮሜ። አአምን ካዕበ በእንተ ሥርዓተ መድኃኒነ በሥጋ እስመ እግዚአብሔር ቃል ነበረ በዘዚአሁ እንዘ ኢይትዌለጥ ወእንዘ ኢይትመየጥ ኮነ ሥጋ ከመ የሐድሶ ለእጓለ እመሕያው። ውእቱ ወልደ እግዚአብሔር በልደት ቀዳማዊ እምእግዚአብሔር አብ ወኮነ ወልደ እጓለ እመሕያው በልደት ዘይእዜ እምድንግል። ወአሐዱ ውእቱ አምላክ ፍጹም ዕሩይ ምስለ አብ በመለኮት ወውእቱ ክመ ብእሲ ፍጹም በልደት እምድንግል ዕሩይ ምስለ እጓለ እመሕያው በሥጋ። እመቦ ዘይብል ከመ እግዚእነ ኢየሱስ ክርስቶስ አውረደ ሥጋ እምሰማይ አው ዘይብል እስመ ሥጋሁ ለእግዚእነ ዕሩይ ምስለ አብ በጥንተ ህላዌ ውጉዘ ለይኩን። እመቦ ዘኢይትአመን ከመ ሥጋ እግዚእነ ውእቱ እምድንግል ወውእቱ ዕሩይ ምስሌነ ውጉዘ ለይኩን። እመቦ ዘይብል በእንተ እግዚእነ ወመድኃኒነ ዘተሰብአ እመንፈስ ቅዱስ ወእማርያም እምቅድስት ድንግል በሥጋ ከመ ሥጋሁ እንበለ ነፍስ አው መንፈስ ውእቱ አው ኢነባቢ ውእቱ ውጉዘ ለይኩን። እመቦ ዘይትሐበል ወይብል በእንተ እግዚእነ ኢየሱስ ክርስቶስ ከመ ሐመ በመለኮት ወአኮ በሥጋ ኀዲጎ ቃለ መጻሕፍት ዘይብል እስመ ክርስቶስ ሐመ በእንቲአነ በሥጋ ውጉዘ ለይኩን። ሃይማኖተ አበው ዘኤፍሬም ምዕራፍ 1 ክፍል 1 ነገረ ማርያም። ይቤ ቅዱስ ማሪ ኤፍሬም መምህር ሶርያዊ አፈ በረከት በውስተ ድርሳኑ ዘደረሰ በእንተ እግዝእትነ ቅድስት ድንግል ማርያም በኵሉ ጊዜ እምአመ ልደታ እስከ አመ ዕረፍታ ወፍልሰታ። ኦ ለዝንቱ መንክር ልዑል ላዕለ ኵሉ ሕሊናት ብእሲት ምድራዊት ወለደቶ ለእግዚአብሔር ቃል ዘኮነ ሰብአ። ድንግል ወለደቶ ለገባሪሃ ወለሊሁ ፈጠረ ወላዲቶ ወእምኔሃ ነሥአ ሥጋነ ዘውእቱ ፈጣሪ። ተወልደ ኀቤነ በትሕትናሁ ወውእቱ ላሐ ኮነ በእንተ አፍቅሮቱ ኪያነ ወለደቶ ኀቤነ ወአስተርአየ ከመ ውእቱ ፈጣሪ ወለሊሁ ፈጠረ ሎቱ ሥጋ ወነሥአ ሥጋ እምድንግል አባለ እምኔሃ እንዘ ውእቱ ፈጣሬ ኵሉ ፍጡራን ነሥአ ዘዚአሁ ወለሊሁ ፈጠረ ዘነሥአ። ኀሠሠ ሥጋ ብእሲት ወውእቱ ፈጠረ ኵሎ አካለ ዚአሃ ከመ ይክሥት ጽድቀ ትስብእት አኮ በእንተ መፍቅድ ዘነሥአ እምኔሃ በጽሐ በዘኢልማድ በካልእ መንክር ልደት እምነ ሥጋ ዘይትዌከፍ ሙስና ነሥአ ሥጋ ዘይትማሰል ኪያነ ዘውእቱ ዕሩይ ምስለ ኵሉ ዘወፅአ እምህላዌ ዝንቱ አሐዱ ዘእንበለ ኃጢአት ባሕቲታ ተወክፈ ሙስና በህላዌ ሥጋ እንዘ ውእቱ ርሑቅ እሙስና በመለኮት። ክፍል 2 ምስጢረ ሥጋዌ። ወካዕበ ይቤ ዝንቱ ቅዱስ ማር ኤፍሬም ሶርያዊ በተፍጻሜተ ዝንቱ ድርሳን እምደብረ ሲና ክልኤተ ጽላተ ወሀበ እግዚአብሔር ዘጸሐፈ ቦቱ ትእዛዘ በእዴሁ ወእምኔኪ ፈጠረ እግዚአብሔር ጽላተ ቅዱሰ ዘውእቱ ሥጋሁ። እምደብረ ሲና ወፅአ እሳት ወጽልመት ወእምኔኪ ወፅአ ለነ አምላክ ወሰብእ። እምደብረ ሲና ወፅአ ድንጋፄ ወሀውክ ላዕለ አይሁድ ወእምኔኪ ኮነ ሁከት ወድንጋፄ ዐቢይ ላዕለ አይሁድ ወሄሮድስ ወዲያብሎስ ምስለ አጋንንቲሁ። ክፍል 3 ምስጢረ ሥላሴ። ወካዕበ ይቤ ዝንቱ ቅዱስ ማሪ ኤፍሬም ውስተ ድርሳኑ በእንተ ትርጓሜ ምሳሌ ዘዕንቈ ባሕርይ ነሥአ ትስብእተ ከመ ይኩን በዘኢኮነ ቦቱ ወይኩን ከመ ሰብእ በውስተ ሰብእ። እብል ዘንተ ለመርቅያን ዘመሀረ ለሊሁ ስሕተተ። ወካዕበ እብል ዘንተ ለማኒ ዘይትአመን ወዘየአኪ እምነ መርቅያን። ወናሁ ዕንቈ ባሕርይ ንቡር ለነ የአምርዎ ዐላውያን እምአይቴ ውእቱ ወእፎ ኮነ ወአይ አምሳለ ክዋኔሁ ወንረክብ በዝንቱ መዝገበ አእምሮ ህየንተ ተሳትፎቶሙ ለሰብአ ፍዳ ጽልሙታን። ወባሕቱ ናብዎሙ ይንግሩነ እፎ ልደተ ዕንቈ ባሕርይ ወእሙንቱሰ ያቤይንዎ ከመ ውእቱ አርአያ ባሕቲቱ ወአኮ አካል። አንሰ አአምር ዘይብሉ ወዳእሙ ስእለተ እስእሎሙ ወይቤሉ እስመ ዘተወልደ ዘእንበለ ትድምርተ ሥጋ ወዘርእ ኢይደሉ ይኩን ሰብአ። ወሶበሰ ኮነ ከመ አዳም እምኮነ ሎቱ አካለ ሰብእ። ወዳእሙ ተወልደ እምድንግል ዘእንበለ ትድምርተ ሰብእ ወትስብእትሰ ዘነሥአ አርአያ ወአምሳል ወምትሐት ውእቱ። ወአንሰ አረምም እምኔክሙ ዐላውያን እስመ ብየ ዘያወሥአክሙ ህየንቴየ። አንሰ አረምም ወዕንቈ ባሕርይ ይትናገር። ተናገር ይእዜ ዕንቈ ባሕርይ ወበል እፎ ልደትከ ንብብ ዕንቈ ባሕርይ ወክሥት እፎ ውእቱ ህላዌከ ወአስተኀፍሮሙ ለዐላውያን በህላዌከ ኀዲገከ ምትሐተ ከንቶ። ይትናገር ሰደፍ ዘውእቱ አስከሬነ ዕንቈ ባሕርይ በእንተ ልደቱ ለዕንቈ ባሕርይ ወይብል ዘከመ እፎ ይፀንሶ ሰደፍ ለዕንቈ ባሕርይ ዘይጸቢ ውስተ ማይ ወይኩን መምህረ ለሰብእ። ወእምነ እለ አልቦሙ ንባብ ወኢነፍስት ይትገሠጹ እንከ እለ ይጸብቱ ውስተ ህላዌያት ሰማያውያት ወይንሥኡ ሕገ እምእለ ኢነሥኡ ሕገ ወኢኀሠሡ ሥርዓተ ወኢምክረ እምነ ሊቃውንት። ወካዕበ አነ ኢይትዔገሥ እምጽርፈተ ዐላውያን እለ ይትኀሠሡነ በነገር በእንተ ኃይለ እግዚአብሔር ወየሐትቱ በእንተ ጥንተ መለኮቱ ዘኢይትረከብ።